ܫܠܡܐ ܠܘܟܘܢ، ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12 ܝܘܠܦܢܐ، ܕܪܫܐ ܕ25. ܐܕܝܐ ܒܫܩܠܚ ܦܣܘܩܐ ܪܒܝܥܝܐ، ܦܣܘܩܐ ܪܒܝܥܝܐ ܝܠܗ ܠܚܡܘܝܬܐ ܕܣܪܥܦܬܐ. ܡܦܠܚܝܬܐ ܠܚܡܘܝܬܐ ܕܣܪܥܦܬܐ. ܡܠܘܐܐ ܩܕܡܝܐ ܓܘ ܦܣܘܩܐ ܕܐܪܒܥܐ ܝܠܗ ܒܘܩܪܢܐ ܕܣܪܥܦܬܐ ܩܕܡܝܬܐ. ܒܘܩܪܢܐ ܕܣܪܥܦܬܐ ܩܕܡܝܬܐ، أول ܡܢܕܝ ܫܘܪܝܐ ܫܩܠܚ ܠܗ ܓܘ ܒܘܩܪܢܐ ܕܣܪܥܦܬܐ ܩܕܡܝܬܐ ܢܘܩܙܐ ܐܠܝܨܝܐ. ܡܘܕܝ ܝܠܗ ܢܘܩܙܐ ܐܠܝܨܝܐ؟ ܒܐܡܪܚ X ܫܘܝ C، ܢܘܩܙܐ ܐܠܝܨܝܐ ܠܐܬܐ F N. ܕܐܡܪܚ ܠܢܘܩܙܐ ܐܠܝܨܝܐ N، ܣܪܥܦܬܐ ܩܕܡܝܬܐ ܓܒܐ ܕC ܫܘܝ 0 ܐܘ ܠܐ، ܐܘ ܠܐ ܗܘܝܐ ܝܕܥܬܐ. بمعنى ܣܪܥܦܬܐ ܩܕܡܝܬܐ ܓܒܐ ܕC ܠܐ ܗܘܝܐ ܝܕܥܬܐ. ܐܢ ܣܪܥܦܬܐ ܩܕܡܝܬܐ ܗܘܝܐ 0 ܐܘ ܠܐ ܗܘܝܐ ܝܕܥܬܐ، ܐܢ ܗܘܝܐ 0 ܐܘ ܠܐ ܗܘܝܐ ܝܕܥܬܐ، ܒܐܡܪܚ ܠܫܡܐ ܕܝܗ ܢܘܩܙܐ ܐܠܝܨܝܐ. مثلا ܓܘ ܕܐܘܐ ܩܡ ܪܫܡܢ ܐܟܐ، ܐܘܐ ܒܘܝܢܐ ܕܐܬܐ FX ܝܠܗ، ܐܘ ܒܘܝܢܐ ܕܐܬܐ FX، ܐܬܐ ܡܩܦܙܬܐ ܝܠܗ. ܐܟܐ، ܐܝ ܕܘܟܐ، ܐܚܢܝ ܐܝܬܠܢ ܐܘ ܡܘܠ ܒܪܝܐ ܝܠܗ ܕܝܗ. ܐܝ ܕܘܟܐ ܡܓܝܫܢܐ ܐܘܦܘܩܝܐ ܝܠܗ. ܓܢܝܬ ܡܓܝܫܢܐ ܫܘܝ ܣܪܥܦܬܐ ܕܐܬܐ، بمعنى ܣܪܥܦܬܐ ܕܐܝ ܐܬܐ ܓܒܐ ܕܐܝ ܕܘܟܐ ܝܠܗ 0. ܣܪܥܦܬܐ ܕܐܝ ܕܘܟܐ ܝܠܗ 0. إذن ܐܘܐ ܝܠܗ ܢܘܩܙܐ ܐܠܝܨܝܐ. ܢܘܩܙܐ ܐܠܝܨܝܐ ܝܠܗ. ܗܪ ܗܕܟ ܐܦ ܐܟܐ ܡܓܝܫܢܐ ܐܘܦܘܩܝܐ ܝܠܗ. ܝܥܢܝ ܐܦ ܐܟܐ ܝܠܗ ܢܘܩܙܐ ܐܠܝܨܝܐ. ܐܟܐ ܝܠܗ C2، FC2. ܘܐܟܐ C1، ܕܐܡܪܚ ܠܗ C1 ܘFC1. ܐܢܐ ܝܠܗ ܢܘܩܙܐ ܐܠܝܨܝܐ بالنسبة ܠܐܘܐ ܫܘܐܠܐ ܕܝܢ. ܩܡܘ؟ لأنه ܣܪܥܦܬܐ ܩܕܡܝܬܐ ܓܒܐ ܕܝܗ ܫܘܝ 0. ܡܢܕܪܫ ܩܡܘ ܣܪܥܦܬܐ ܫܘܝ 0؟ ܐܡܪܢ ܡܓܝܫܢܐ ܐܘܦܘܩܝܐ ܝܠܗ. ܓܢܝܬ ܕܡܓܝܫܢܐ، ܡܕܡ ܕܝܠܗ ܡܓܝܫܢܐ ܐܘܦܘܩܝܐ، ܓܢܝܬ ܕܝܗ ܫܘܝ 0. ܓܢܝܬ ܕܡܓܝܫܢܐ ܫܘܝ ܣܪܥܦܬܐ ܩܕܡܝܬܐ ܕܐܬܐ، ܕܐܝ ܐܬܐ ܕܝܢ ܓܒܐ ܕܢܘܩܙܐ ܕܓܫܬܐ. ܝܥܢܝ ܣܪܥܦܬܐ ܩܕܡܝܬܐ ܓܒܐ ܕܕܘܟܬܐ ܫܘܝ ܓܢܝܬ ܕܡܓܝܫܢܐ، ܘܓܢܝܬ ܕܡܓܝܫܢܐ ܝܠܗ 0. ܒܐܡܪܚ ܐܢ ܣܪܥܦܬܐ ܩܕܡܝܬܐ ܗܘܐ ܠܗ 0 ܐܘ ܠܐ ܗܘܝܐ ܝܕܥܬܐ، ܒܐܡܪܚ ܠܐܘܐ ܢܘܩܙܐ ܐܠܝܨܝܐ، ܝܥܢܝ ܢܘܩܙܐ ܐܣܩܐ ܕܐܬܐ. ܦܢܝܬܐ ܙܝܕܬܐ، ܙܝܕܬܐ، ܐܚܢܝ ܐܢ X، ܚܙܘ، ܡܠ ܒܪܝܐ بالنسبة ܠܙܝܕܬܐ ܘܒܨܪܬܐ. ܐܚܢܝ دائما ܡܐܟܐ ܡܫܪܚ ܐܚܢܝ ܐܙܚ. ܗܕܟܐ ܒܗܝ ܙܗܝܪܘܬܐ. X ܫܩܠܚ ܠܗ ܡܢ ܓܠܘܙܐ infinity ܘܒܬ ܐܙܚ ܗܠ ܣܝܘܡܐ infinity. ܒܚܙܚ ܒܘܝܢܐ ܡܘܠ ܒܪܝܐ ܐܠܗ ܕܝܗ. ܐܢ ܣܩܠܗ ܗܘܠܗ زيادة، ܐܢ ܨܠܐ ܠܗ ܗܘܠܗ ܒܨܪܐ. ܕܝܗ ܡܘܠ ܒܪܝܐ ܒܘܬ ܕܐܘ ܒܘܝܢܐ ܕܝܢ، ܣܩܠܗ، ܨܠܐ ܠܗ، ܣܩܠܗ. ܗܘܠ ܒܐܣܩܐ ܗܠ ܐܟܐ، ܐܟܐ ܒܪܩܘܒܠ C1 ܝܠܗ. ܐܚܢܝ دائما ܦܢܝܬܐ ܙܝܕܬܐ ܘܒܨܪܬܐ بالنسبة ܠX ܝܐ ܐܡܪܚ ܠܗ. ܣܩܠܗ ܗܠ C1، ܡ C1 ܡܫܘܪܐ ܠܗ ܨܠܝܐ ܗܠ C2، ܡ C2 ܡܢܕܪܫ ܡܫܘܪܐ ܠܗ ܣܩܐ. ܟܠ ܕܘܟܬܐ ܕܝܠܗ ܣܩܐ، ܟܠ ܙܝܕܬܐ ܓܘ X ܬܒܥ ܠܗ ܙܝܕܬܐ ܓܘ Y، ܝܐ ܐܡܪܚ ܠܗ ܙܝܕܬܐ. ܐܟܐ X ܗܘܠܗ زيادة، ܒܣ Y ܗܘܠܗ ܢܩܨܐ، ܗܘܠܗ ܨܠܝܐ، ܐܝܐ ܐܡܪܚ ܠܗ ܒܨܪܬܐ، ܐܝܐ ܐܡܪܚ ܠܗ ܙܝܕܬܐ. ܙܝܕܬܐ، ܒܨܪܬܐ، ܙܝܕܬܐ. ܐܟܐ 0 ܝܠܗ، ܙܝܕܬܐ، ܗܘܠܗ ܦܝܫܐ 0، ܗܘܠܗ ܦܝܫܐ ܒܨܪܬܐ، ܒܨܪܬܐ، ܗܘܠܗ ܦܝܫܐ 0، ܡܢܕܪܫ ܗܘܠܗ ܦܝܫܐ ܙܝܕܬܐ. ܟܠ ܙܝܕܬܐ، ܦܢܝܬܐ ܙܝܕܬܐ ܐܝܐ ܝܠܗ، ܐܝܐ ܦܢܝܬܐ ܒܨܪܬܐ، ܘܐܝܐ ܦܢܝܬܐ ܙܝܕܬܐ. بالنسبة ܠܒܘܝܢܐ ܗܕܟܐ ܒܝܕܥܚ ܐܚܢܝ. بالنسبة ܠܒܘܝܢܐ. بالنسبة ܠܐܬܐ ܐܚܢܝ بدون ܪܫܡܚ ܒܘܝܢܐ ܕܝܢ، ܡܐܝܟܐ ܒܝܕܥܚ ܠܗ ܙܝܕܬܐ ܘܒܨܪܬܐ؟ عن طريق ܕܝܕܥܐ ܕܝܗ. ܐܟܐ ܓܢܝܬܐ ܕܐܘܐ ܝܠܗ ܡܢ ܫܘܪܝܐ ܕܡܫܘܪܚܐ موضوع ܐܡܝܪܐ ܐܘܐ ܓܢܝܬܐ 0، ܓܢܝܬܐ ܣܝܘܡܬܐ، ܠܐ ܝܕܥܬܐ، ܓܢܝܬܐ ܓܠܘܣܬܐ. ܝܥܢܝ ܟܘܬ ܝܠܗ ܗܕܟܐ ܓܢܝܬܐ ܕܝܗ ܣܝܘܡܬܐ ܝܠܗ. ܟܘܬ ܝܠܗ ܗܕܟܐ ܓܢܝܬܐ ܕܝܗ ܓܠܘܣܬܐ ܝܠܗ. بمعنى ܐܘܐ ܣܪܥܦܬܐ ܕܝܗ ܣܝܘܡܬܐ ܝܠܗ، ܐܘܐ ܣܪܥܦܬܐ. إذن ܐܝ ܕܘܟܐ، ܐܝ منطقة ܣܪܥܦܬܐ ܐܟܐ ܝܠܗ ܣܝܘܡܬܐ. ܐܟܐ ܣܪܥܦܬܐ ܝܠܗ ܓܠܘܣܬܐ. ܘܐܟܐ ܣܪܥܦܬܐ ܡܢܕܪܫ ܝܠܗ ܣܝܘܡܬܐ. ܐܟܐ ܙܝܕܬܐ، ܐܝ ܕܘܟܐ ܒܨܪܬܐ، ܐܝ ܕܘܟܐ ܝܠܗ ܙܝܕܬܐ. ܙܝܕܬܐ، ܣܪܥܦܬܐ ܣܝܘܡܬܐ. ܒܨܪܬܐ، ܣܪܥܦܬܐ ܓܠܘܣܬܐ. ܕܐܡܪܚ ܐܚܢܝ F ܙܝܕܢܬܐ ܥܠ ܡܬܚܐ ܦܬܝܚܐ I، ܕܐܡܪܚ ܠܗ I ܝܠܗ ܡܢ A ܠB، ܡܬܚܐ ܦܬܝܚܐ ܡܢ A ܠB، ܐܢ ܕܐܡܪܚ ܠܗ ܡܬܚܐ ܙܝܕܢܬܐ ܥܠ ܡܬܚܐ I، ܐܢ ܣܪܥܦܬܐ ܩܕܡܝܬܐ ܕܐܬܐ ܕܝܢ ܗܘܝܐ ܙܝܕܬܐ ܒܘܫ ܓܘܪܬܐ ܡܢ صفر ܥܠ I. ܝܥܢܝ معنى ܕܝܗ ܒܘܫ ܓܘܪܬܐ ܡܢ صفر بمعنى ܗܘܝܐ ܣܝܘܡܬܐ. ܣܪܥܦܬܐ ܩܕܡܝܬܐ ܐܢ ܗܘܐ ܠܗ ܣܝܘܡܬܐ، ܕܐܡܪܚ ܐܢܝ ܡܬܙܝܕܢܬܐ. ܘܒܕ ܐܡܪܚ F ܡܬܒܨܪܢܬܐ ܥܠ I ܐܢ ܣܪܥܦܬܐ ܩܕܡܝܬܐ ܕܐܬܐ ܗܘܝܐ ܒܘܫ ܙܥܘܪܬܐ ܡܢ صفر ܥܠ ܦܢܝܬܐ، ܥܠ ܡܬܚܐ I، ܕܐܡܪܚ ܡܬܒܨܪܢܬܐ ܒܘܫ ܙܥܘܪܬܐ ܡܢ صفر، ܣܘܟܠܐ ܕܝܗ ܝܠܗ ܓܠܘܣܬܐ. ܐܢ ܝܠܗ ܣܝܘܡܬܐ ܒܘܫ ܓܘܪܬܐ ܡܢ صفر، ܐܢ ܝܠܗ ܓܠܘܣܬܐ ܒܘܫ ܙܥܘܪܬܐ ܡܢ صفر. ܟܘܬ ܝܠܗ ܣܝܘܡܬܐ ܣܪܥܦܬܐ ܩܕܡܝܬܐ ܐܝ ܙܝܕܬܐ ܝܠܗ، ܟܘܬ ܝܠܗ ܓܠܘܣܬܐ ܒܨܪܬܐ ܝܠܗ. ܐܕܝܐ ܡܐ ܐܝܬܠܢ ܐܟܐ ܚܘܪܘ، ܐܝܬܠܢ ܩܡ ܫܩܠܢ ܐܘܐ ܛܘܦܣܐ، ܐܝܬܠܢ ܫܘܝܘܝܬ̈ܐ، ܝܐܡܪܚ ܠܗ ܫܘܝܘܝܬ̈ܐ ܪܒܐ، ܫܘܝܘܝܬ̈ܐ ܪܒܐ ܕܘܟܬܢܝ̈ܐ، ܫܘܝܘܝܬ̈ܐ ܪܒܐ ܕܘܟܬܢܝ̈ܐ. ܬܪܝ ܫܘܝܘܝܬ̈ܐ ܪܒܐ ܕܘܟܬܢܝ̈ܐ ܐܝܬܠܢ. ܐܝܬܠܢ ܓܘܪ̈ܐ ܘܐܝܬܠܢ ܙܥܘܪ̈ܐ. ܐܝܡܐ ܝܠܗ ܫܘܝܘܝܬ̈ܐ ܓܘܪ̈ܐ، ܐܝܡܐ ܫܘܝܘܝܬ̈ܐ ܙܥܘܪ̈ܐ. مثلا ܓܘ ܕܐܘ ܫܘܐܠܐ ܕܝܢ، ܐܟܐ ܙܝܕܬܐ، ܣܩܠܝ ܗܠ ܕܘܟܐ ܙܝܕܬܐ، ܐܚܪܝܐ ܨܠܐ ܠܝ ܒܨܪܬܐ، ܐܝ ܕܘܟܐ ܕܐܡܪܢ ܫܘܝܘܬܐ ܓܘܪܬܐ ܕܘܟܬܢܝܬܐ. ܐܝܐ ܝܠܗ ܫܘܝܘܬܐ ܓܘܪܬܐ ܕܘܟܬܢܝܬܐ. ܐܘܐ ܢܘܩܙܐ ܐܠܝܨܝܐ ܦܝܫܐ ܫܘܝܘܬܐ ܓܘܪܬܐ ܕܘܟܬܢܝܬܐ. ܘܐܘܐ ܢܘܩܙܐ ܐܠܝܨܝܐ ܐܚܪܢܐ، ܒܨܪܬܐ ܡܫܘܪܐ ܠܗ ܙܝܕܐ ܗܠ ܨܠܝܐ ܪܒܐ، ܐܝܐ ܫܘܝܘܬܐ ܙܥܘܪܬܐ ܕܘܟܬܢܝܬܐ. ܕܐܟܝ ܝܠܗ ܫܘܝܘܬܐ ܓܘܪܬܐ؟ ܡܢ ܙܝܕܬܐ، ܝܥܢܝ ܐܢ ܥܒܕܢ ܐܢܐ ܒܬ ܗܘܐ ܠܢ ܐܟܐ ܪܡ ܬܪܨܐ ܣܘܪܓܕܐ، ܐܚܢܝ ܐܡܪܚ ܣܘܪܓܕܐ ܕܝܕܥܐ. ܐܟܐ X. ܐܟܐ ܕܐܡܪܢ ܐܚܢܝ C1. ܘܐܟܐ C2. F فتحة. ܐܟܐ ܐܡܪܢ ܙܝܕ ܠܗ، ܐܟܐ صفر ܗܘܐ، ܐܟܐ ܒܨܪܐ، ܐܟܐ صفر ܗܘܐ، ܐܟܐ ܙܝܕ ܠܗ. ܡܐ ܒܪܐ ܠܗ ܠܕܝܗ ܐܝ ܕܘܟܐ F؟ ܣܩܠܐ. ܨܠܐ ܠܗ، ܣܩܠܐ. ܟܠ ܣܩܬܐ ܠܨܠܝܬܐ، ܐܟܐ ܫܘܝܬܐ صفر ܡܬܢܐ ܓܘ ܐܬܐ ܕܝܢ، مثلا ܡܬܢܐ ܓܘ ܐܬܐ ܦܠܛܐ ܠܢ ܣܪܥܦܬܐ، ܐܟܐ ܣܪܥܦܬܐ ܝܠܗ صفر، ܠܝ صفر ܡܬܢ ܓܘ ܐܬܐ C1، ܡܬܢ ܦܠܛܐ ܠܝ ܐܟܐ F C1. ܐܟܐ ܓܝ F C2 ܒܬ ܗܘܝܐ ܗܘܝܐ ܕܝܢ. ܐܝܐ ܣܩܬܐ ܠܨܠܝܬܐ ܫܘܝܘܬܐ ܓܘܪܬܐ ܕܘܟܬܢܝܬܐ. ܐܝܐ ܝܠܗ ܫܘܝܘܬܐ ܓܘܪܬܐ ܕܘܟܬܢܝܬܐ. ܘܨܠܝܬܐ ܠܣܩܬܐ ܒܬ ܗܘܝܐ ܫܘܝܘܬܐ ܙܥܘܪܬܐ ܕܘܟܬܢܝܬܐ. ܚܕܟܡܐ ܫܘܐܠ̈ܐ ܒܬ ܗܘܐ ܠܢ ܒܐܘܐ شكل ܒܬ ܗܘܝ. ܚܕܟܡܐ ܫܘܐܠ̈ܐ ܒܚܙܝܬܘܢ ܒܐܘܐ شكل ܒܬ ܗܘܝ. مثلا، ܐܟܐ ܙܝܕܬܐ ܒܬ ܗܘܝܐ، ܐܟܐ ܓܝ ܡܢܕܪܫ ܒܬ ܗܘܝܐ ܙܝܕܬܐ. ܝܥܢܝ ܐܟܐ ܝܕܥܐ ܕܝܢ ܐܝܐ ܕܘܟܐ ܚܘܪܘ، ܐܝܐ ܕܘܟܐ ܣܝܘܡܐ ܒܬ ܗܘܝܐ، ܐܦ ܐܟܐ ܣܝܘܡܐ ܒܬ ܗܘܝܐ. F فتحة ܣܝܘܡܐ ܒܬ ܗܘܝܐ، ܘF ܐܟܐ ܙܝܕܬܐ ܒܙܝܕܬܐ. ܐܘܐ ܢܘܩܙܐ ܠܐ ܛܦܣܢ ܠܐ ܫܘܝܘܬܐ ܓܘܪܬܐ ܘܠܐ ܙܥܘܪܬܐ، ܦܝܫܐ ܒܠܚܘܕ ܐܠܝܨܝܐ ܒܬ ܗܘܐ. ܦܝܫ ܢܘܩܙܐ ܒܠܚܘܕ ܐܠܝܨܝܐ. ܐܕܝܐ ܡܢܗܪܚ ܠܗ ܐܢܐ ܡܢܕܝܢ̈ܐ ܟܠܝܗܝ، ܘܐܢ ܗܘܐ ܠܗ ܒܨܪܬܐ ܓܘ ܗܪ ܒܨܪܬܐ ܦܐ ܒܠܚܘܕ ܐܠܝܨܝܐ ܒܬ ܗܘܐ. ܐܝܐ ملاحظات ܟܠܢ ܕܝܘܚ ܡܦܠܘܚܐ ܠܗ ܓܘ ܣܪܥܦܬܐ ܩܕܡܝܬܐ ܡܢܗܪܢ ܠܗ ܓܘ ܬܪܝ ܛܘܦܣ̈ܐ، ܚܕ ܛܘܦܣܐ ܒܫܩܠܢ ܒܣ ܟܐܬܐ ܣܚܝܬܐ، ܘܚܕ ܛܘܦܣܐ ܓܝ ܒܫܩܠܢ ܐܬܐ ܡܬܠܬܝܐ، ܐܬܐ ܕsine ܘcosine ܕܗܘ ܓܘ ܕܝܗ. ܫܪܝܐ. ܒܥܝ ܐܢܐ ܡܢܕܝܢ̈ܐ ܟܠܝܗܝ ܕܩܡ ܫܩܠܚ ܠܗ ܕܝܠܗ ܐܠܝܨܝܐ، ܫܘܝܬ̈ܐ ܓܘܪ̈ܐ، ܫܘܝܬ̈ܐ ܙܥܘܪ̈ܐ، ܦܢܝܬ̈ܐ ܙܝܕܬܐ ܘܒܨܪܬܐ ܕܗܝ ܐܬܐ ܕܝܢ. ܡܢܕܝ ܩܕܡܝܐ ܒܘܚܪܢܐ ܣܪܥܦܬܐ ܩܕܡܝܬܐ ܝܠܗ ܒܫܩܠܐ ܣܪܥܦܬܐ ܩܕܡܝܬܐ ܕܗܝ ܐܬܐ. ܣܪܥܦܬܐ ܩܕܡܝܬܐ ܦܝܫܐ 6 X ܒܨܪ 3 X ܡܪܒܥܬܐ. ܩܕ ܡܦܠܛܚ ܢܘܩܙܐ ܐܠܝܨܝܐ، ܣܪܥܦܬܐ ܩܕܡܝܬܐ ܡܫܘܚ ܠܗ ܒܨܝܦܪ. ܣܪܥܦܬܐ ܩܕܡܝܬܐ ܡܫܘܢ ܠܗ ܒܨܝܦܪ، ܦܝܫܐ ܠܢ 6 X ܒܨܪ 3 X ܡܪܒܥܬܐ ܫܘܝ ܨܝܦܪ. ܫܪܚ ܠܗ ܐܝܐ ܬܩܘܠܬܐ. ܩܕܡܝܐ ܦܠܚ ܥܠ ܡܢܕܝ ܡܫܘܬܦܐ أرقام ܝܠܗ 3، ܡܨܢ ܦܠܚܢ ܥܠ 3، ܐܝ 3 ܒܬ ܐܙܠܐ ܡܢ ܕܐܝܐ، ܒܬ ܐܙܠܐ ܘܐܝܐ ܓܝ ܦܝܫܐ ܠܢ 2، ܘܫܩܘܠ ܠܗ X ܡܫܘܬܦܬܐ. ܫܩܝܠܐ ܠܝ X ܡܫܘܬܦܬܐ ܦܝܫܐ ܐܟܐ 2 ܒܨܪ X ܫܘܝ ܨܝܦܪ. ܚܘܪܘ 2 X ܒܨܪ X ܡܪܒܥܬܐ ܩܡ ܦܝܫܐ ܠܢ ܓܘ سؤال. ܝܢ X ܫܘܝ ܨܝܦܪ ܐܘ 2 ܒܨܪ X ܫܘܝ ܨܝܦܪ، ܦܝܫܐ X ܫܘܝ 2. ܐܢܐ ܬܪܝ ܢܘܩܙ̈ܐ ܕܦܠܛ ܠܗ ܝܐܡܪܚ ܠܗ ܐܠܝܨܝܐ ܝܠܗ ܐܢܐ، ܐܠܝܨܝܐ ܝܠܗ ܡܘܚܫܚܐ ܩܕ ܦܝܫܝ ܫܘܝܘܝܬ̈ܐ ܓܘܪ̈ܐ، ܐܠܝܨܝܐ ܝܠܗ ܕܦܝܫܝ ܫܘܝܘܝܬ̈ܐ ܓܘܪ̈ܐ ܐܘ ܫܘܝܘܝܬ̈ܐ ܙܥܘܪ̈ܐ ܕܘܟܬܢܝ̈ܐ. ܡܬܒܚ ܐܝܐ ܫܡܐ ܕܡܠܘܐܐ ܕܝܢ ܝܠܗ ܒܘܟܪܢܐ ܕܣܪܥܦܬܐ ܩܕܡܝܬܐ. ܫܡܐ ܕܡܠܘܐܐ ܟܠܗ ܝܠܗ ܒܘܟܪܢܐ ܕܣܪܥܦܬܐ ܩܕܡܝܬܐ. ܐܘܐ ܣܘܪܓܕܐ ܕܥܒܕܢ ܐܟܐ، ܐܘܐ ܝܠܗ ܒܘܟܪܢܐ ܕܣܪܥܦܬܐ ܩܕܡܝܬܐ. ܐܘܐ ܣܘܪܓܕܐ. ܐܟܐ X. ܐܢܐ ܬܪܝ ܢܘܩܙ̈ܐ ܐܠܨܝ̈ܐ ܡܬܒܢܝ ܐܟܐ ܕܦܠܛ ܠܝ. S ܓܓܠܐ ܕܝܗ، X ܓܓܠܐ ܕܝܗ، ܡܢ ܓܠܘܙܐ infinity ܝܠܗ ܗܠ ܣܝܘܡܐ infinity. ܟܠܗ أرقام ܟܐ ܫܩܠ ܠܗ لأنه ܐܬܐ ܩܦܙܬܐ ܝܠܗ، ܐܬܐ ܣܚܢܝܬܐ ܝܠܗ. ܐܟܐ ܐܝܬܠܢ ܐܚܢܝ ܣܪܥܦܬܐ ܩܕܡܝܬܐ ܕܐܬܐ ܘܐܚܪܝܐ ܒܫܩܠܢ F. ܪܒܐ ܥܕܢܬ̈ܐ ܒܚܙܝܬܘܢ ܐܟܐ ܡܐܟ ܬܡܚܐ ܕܫܩܠ ܗܘܐ ܠܝ، ܫܩܠܢ ܬܪܝ ܚܛ̈ܐ ܗܘܝܐ، ܬܪܝ ܚܛ̈ܐ ܒܫܩܠ ܒܟܬܒܢ ܫܘܝܘܬܐ ܕܝܟܡܐ ܝܠܗ. ܐܢ ܥܒܕ ܠܝ ܚܕ ܚܛ، ܠܐ ܚܝ ܟܬܒܢ 0 ܝܠܗ، ܐܢ ܠܐ ܝܠܗ ܝܕܥܬܐ ܝܠܗ. ܐܝܬܠܢ ܚܫܢ ܬܪܝ ܚܛ̈ܐ ܥܒܕܢ ܒܘܫ ܫܛܪܢܬܐ، ܒܘܫ ܬܙܐ ܦܠܛܬ ܟܬܒܢ أجوبة ܕܝܢ كامل ܐܟܐ، ܟܠ ܚܕ ܡܢܕܝ كامل مكمل ܟܬܒܢ. ܚܙܘ، ܣܪܥܦܬܐ ܩܕܡܝܬܐ، ܓܒܐ ܕܣܝܘܢ ܦܠܛ ܠܗ ܡܢ ܙܘܠܐ ܠܓܘܪܐ ܐܟܐ 0، ܐܟܐ 2. ܐܝܓܗ ܕ0 ܡܬܒܢ ܓܘ ܣܪܥܦܬܐ ܩܕܡܝܬܐ 0 ܝܠܗ ܘܐܦ ܐܘܐ ܗܪ ܦܠܛܢ 0. ܝܕܥܐ ܕܝܢ. ܐܟܐ ܚܙܘ ܐܝ ܕܘܟܐ ܪܒܐ مهم ܐܢܢܩܝܬܐ ܝܠܗ، ܠܐ ܚܠܛܝܬܘܢ ܠܗ. ܡܢ ܓܠܘܙܐ infinity ܗܠ 0، ܡܓܒܬ ܚܕ رقم، ܐܝ رقم ܢܦܠ ܓܘ ܕܐܝܐ ܦܢܝܬܐ، ܡܬܒܬ ܓܘ ܣܪܥܦܬܐ ܩܕܡܝܬܐ. ܡܬܒܬ ܓܘ ܣܪܥܦܬܐ ܩܕܡܝܬܐ، ܗܘܠܗ ܣܪܥܦܬܐ ܩܕܡܝܬܐ ܕܐܬܐ. ܡܓܒܬ ܚܕ رقم ܐܟܐ، ܡܬܒܬ ܓܘ ܣܪܥܦܬܐ ܩܕܡܝܬܐ. ܚܙܝ ܝܕܥܐ ܕܝܗ، ܠܝܬ ܠܘܟ ܫܘܠܐ رقم ܟܡܐ ܦܠܛ، ܒܣ ܝܕܥܐ ܣܝܘܡܐ ܝܠܗ ܘܓܠܘܙܐ. مثلا ܡܓܒܚ ܐܚܢܝ ܓܠܘܙܐ 1. ܓܘܒܝ ܠܝ ܓܠܘܙܐ 1. ܡܬܒ ܐܟܐ ܓܠܘܙܐ 1. 6 ܒܝܬ ܓܠܘܙܐ 1 ܦܝܫܐ ܠܝ ܓܠܘܙܐ 6. ܓܠܘܙܐ 1 ܡܪܒܥܬܐ ܦܝܫܐ ܠܝ 1. ܓܠܘܙܐ 3 ܒܝܬ 1 ܦܝܫܐ ܠܝ ܓܠܘܙܐ 3. ܓܠܘܙܐ 6 ܘܓܠܘܙܐ 6 ܦܝܫܐ ܠܝ، ܓܠܘܙܐ 3 ܦܝܫܐ ܠܝ ܓܠܘܙܐ 9، ܝܥܢܝ جواب ܕܝܗ ܦܠܛ ܠܗ ܓܠܘܙܐ. ܐܕܝܐ ܒܝܢ 0 ܠ2 ܡܓܒܢ 1. ܡܓܒܢ 1. 1 ܡܬܒܢ ܓܘ ܕܐܝܐ ܐܬܐ ܕܣܪܥܦܬܐ. ܡܬܒ 6 ܒܝܬ 1، 1، 6 ܦܝܫܐ. ܘܐܝܐ ܦܝܫܐ ܠܝ 3، 6 ܒܘܫ ܓܘܪܬܐ ܝܠܗ ܡܢ 3، ܝܕܥܐ ܕܝܗ ܝܠܗ ܣܝܘܡܐ. ܡܬܒܢ رقم ܒܘܫ ܓܘܪܐ ܡܢ 2، مثلا ܡܓܒܢ 3. ܡܬܒܢ 3 ܓܘ ܣܪܥܦܬܐ ܩܕܡܝܬܐ، 6 ܒܝܬ 3، 18، ܐܝ ܦܝܫܐ 27، 27 ܒܘܫ ܓܘܪܬܐ، ܝܕܥܐ ܕܝܗ ܝܠܗ ܓܠܘܙܐ. ܐܕܝܐ ܡܐ ܒܪܐ ܠܗ ܒܐܬܐ ܕܝܢ، ܡܐ ܒܪܐ ܠܗ؟ ܐܟܐ ܨܠܐ ܠܗ، ܐܟܐ ܣܩܠܗ، ܐܟܐ ܨܠܐ ܠܗ. ܐܝܐ، ܐܢ ܡܬܒܢ 0 ܓܘ ܐܬܐ ܝܗܒܬܐ ܘܠܐ ܦܠܛ ܠܝ 0. ܐܢ ܡܬܒܢ 2 ܓܘ ܐܬܐ ܝܗܒܬܐ، 2 ܡܪܒܥܬܐ 4 ܒܝܬ 3 12، 8، 12 ܒܨܪ 8 ܦܝܫܐ ܠܢ 4. ܝܥܢܝ، ܐܝܐ ܫܘܝܘܬܐ ܡܢ ܨܠܝܐ ܠܣܩܬܐ، ܫܘܝܘܬܐ ܐܡܪ ܗܘܐ ܠܢ ܡܢ ܨܠܝܐ ܠܣܩܬܐ ܚܘܪ ܨܠܐ ܠܗ ܠܝܡܬܐ ܟܘܡܐ ܡܫܘܪܐ ܠܗ ܒܣܩܐ، ܫܘܝܘܬܐ ܙܥܘܪܬܐ ܝܠܗ. ܫܘܝܘܬܐ ܙܥܘܪܬܐ ܕܘܟܬܢܝܬܐ. ܘܐܝܐ ܫܘܝܘܬܐ ܓܘܪܬܐ ܕܘܟܬܢܝܬܐ. ܩܡܘ ܐܡܪ ܠܗ ܫܡܐ ܕܝܗ ܕܘܟܬܢܝܬܐ؟ ܐܝܐ ܫܘܝܘܬܐ ܓܘܪܬܐ ܕܘܟܬܢܝܬܐ ܝܠܗ، لأنه ܡܢ ܡܪܙܢܐ ܕܝܗ ܒܘܫ ܓܘܪܬܐ ܝܠܗ، ܒܣ ܓܘ ܫܘܐܠܐ ܐܝܬ ܠܝ ܒܘܫ ܓܘܪ ܡܢܗ ܕܝܗ. ܚܘܪ ܐܟܐ ܒܘܫ ܓܘܪܬܐ ܝܠܗ ܡܢܗ ܕܝܗ، ܒܘܫ ܝܠܗ ܒܣܩܐ ܡܢܗ ܕܝܗ. ܡܢ ܗܕܟ ܫܡܐ ܕܝܗ ܐܡܪܚ ܠܗ ܓܘܪܬܐ ܕܘܟܬܢܝܬܐ، ܠܐ ܝܠܗ ܓܘܪܬܐ ܣܚܝܬܐ ܬܐ ܟܠ ܫܘܐܠܐ ܕܝܢ. ܐܦ ܐܝܐ ܙܥܘܪܬܐ ܕܘܟܬܢܝܬܐ ܐܝܬ ܒܘܫ ܙܥܘܪ ܡܢܗ ܕܝܗ ܓܘ ܫܘܐܠܐ ܕܝܢ. ܐܢܐ ܡܢܕܝܢ̈ܐ ܟܠܗ ܓܪܓ ܕܝܗ ܟܬܒܢ ܡܢ ܙܝܕܬܐ ܘܡܢ ܒܨܪܬܐ ܘܡܢ ܫܘܝܘܬܐ ܓܘܪܬܐ ܘܫܘܝܘܬܐ ܙܥܘܪܬܐ ܕܘܟܬܢܝܬܐ، ولو ܓܘܪܬܐ 0 ܒ0 ܦܠܛ ܠܗ ܙܥܘܪܬܐ 0 0 ܘܓܘܪܬܐ ܦܠܛ ܠܗ 2 ܒ4. X 2 ܘY ܕܝܠܗ F ܝܠܗ 4. ܟܬܒܚ ܠܗ ܐܢܐ ܡܢܕܝܢ̈ܐ، ܦܢܝܬܐ ܕܙܝܕܬܐ ܩܕܡܝܐ. ܙܝܕܬܐ. ܚܘܪ ܙܝܕܬܐ ܕܝܠܗ ܒܣ ܒܣܩܐ ܝܠܗ ܡܢ 0 ܠ2. دائما ܡܬܚܐ ܦܬܝܚܐ ܝܠܗ، ܠܐ ܒܪܝ ܗܘܐ ܕܒܝܪܐ، ܙܝܕܬܐ ܘܒܨܪܬܐ. ܦܢܝܬܐ ܕܒܨܪܬܐ. ܬܪܝ ܦܢܝܬ̈ܐ ܝܠܗ ܒܨܪܬܐ، ܠܐ ܟܬܒܢ ܚܕ ܘܬܪܝ، ܠܐ. ܚܕ ܦܢܝܬܐ ܝܠܗ ܡܢ ܓܠܘܙܐ infinity، ܒܨܪܬܐ ܗܠ 0، ܘܚܘܝܕܐ ܘܚܪܬܐ ܝܠܗ ܡܢ 2 ܗܠ ܣܝܘܡܐ infinity. ܘܐܝܬܠܢ ܐܢܐ ܬܪܝ ܢܘܩܙ̈ܐ ܒܟܬܒܢ ܐܟܐ، ܘܟܬܝܒܐ ܝܠܗ ܬܡܐ ܝܥܢܝ واضح ܝܠܗ، ܒܣ ܟܬܒܚ ܠܗ ܫܡܐ ܕܝܗ. ܕܐܡܪ ܢܘܩܙܐ 0 0 ܛܦܣܢ ܫܘܝܘܬܐ ܙܥܘܪܬܐ ܕܘܟܬܢܝܬܐ. ܘܢܘܩܙܐ ܐܚܪܢܐ ܝܠܗ 2 ܒ4 ܛܦܣܢ ܫܘܝܘܬܐ ܓܘܪܬܐ ܕܘܟܬܢܝܬܐ. ܐܘܐ ܚܕ ܛܘܦܣܐ ܫܩܠ ܠܝ، ܚܕ ܛܘܦܣܐ ܓܒܪܝܐ ܫܩܠ ܠܝ ܥܠ ܫܘܝܬ̈ܐ ܪܒܐ ܘܫܘܝܬ̈ܐ ܓܘܪ̈ܐ ܘܙܥܘܪ̈ܐ، ܫܘܝܬܐ ܪܒܐ ܕܘܟܬܢܝܬܐ ܝܠܗ ܓܘܪ̈ܐ ܘܙܥܘܪ̈ܐ، ܘܫܩܠ ܠܢ ܥܠ ܦܢܝܬܐ ܕܙܝܕܬܐ ܘܦܢܝܬܐ ܕܒܨܪܬܐ، ܘܢܘܩܙ̈ܐ ܐܠܨܝ̈ܐ. ܬܪܝ ܢܘܩܙ̈ܐ ܐܠܨܝ̈ܐ ܐܝܬܠܢ ܓܘ ܕܐܘܐ ܫܘܐܠܐ ܕܝܢ، ܚܕ ܡܢܝܗܝ ܫܘܝܬܐ ܓܘܪܬܐ ܗܘܐ ܘܚܕ ܫܘܝܬܐ ܙܥܘܪܬܐ ܗܘܐ، ܦܢܝܬܐ ܕܙܝܕܬܐ ܩܡ ܟܬܒܚ ܠܗ ܘܦܢܝܬܐ ܕܒܨܪܬܐ ܟܠ ܚܕ ܡܢܝܗܝ، حسب ܐܝܟ ܕܝܕܥܬ ܣܪܥܦܬܐ ܩܕܡܝܬܐ، ܝܕܥܬ ܣܪܥܦܬܐ ܩܕܡܝܬܐ. ܫܩܠܢ ܚܕ ܛܘܦܣܐ ܐܚܪܢܐ ܥܠ ܐܬ̈ܐ ܡܬܠܬܝ̈ܐ. ܐܫܟܚ ܛܘܦܣܐ، ܐܫܟܚ ܫܘܝܬܐ، ܡܐܟ ܕܐܘܐ ܫܘܐܠ ܟܠ ܡܢܕܝ ܢܘܩܙ̈ܐ ܐܠܨܝ̈ܐ. ܘܫܘܝܬܐ ܓܘ ܪܒܐ ܕܘܟܬܢܝ̈ܐ، ܝܠܗ ܓܘܪ̈ܐ ܘܙܥܘܪ̈ܐ. ܘܦܢܝܬܐ ܕܙܝܕܬܐ ܘܒܨܪܬܐ ܠܐܬܐ fixture. ܚܕ ܥܠ ܬܪܝ x ܒܨܪ sine x. ܥܠ ܡܬܚܐ ܡܢ ܣܝܦܪ ܠܬܪܝ ܦܐܝ. ܥܠ ܡܬܚܐ ܡܢ ܣܝܦܪ ܠܬܪܝ ܦܐܝ. ܫܪܝܐ. ܫܩܠܚ ܣܪܥܦܬܐ ܩܕܡܝܬܐ ܕܐܬܐ. ܚܕ ܥܠ ܬܪܝ، ܣܪܥܦܬܐ x ܝܠܗ ܚܕ، ܒܨܪ sine ܝܠܗ cosine x. ܣܪܥܦܬܐ ܡܫܘܚ ܠܗ ܒܣܝܦܪ. ܦܝܫܐ cosine x ܫܘܝ ܦܠܓܐ ܒܨܪ cosine x. ܦܝܫܐ cosine x ܫܘܝ ܦܠܓܐ. ܚܙܘܡܘܢ ܐܟܐ، ܒܥܝܐ ܠܗ ܐܟܐ ܕܟܐ شرح ܘܒܥܝܐ ܠܗ ܥܕܢܐ، ܐܝܢܐ ܥܕܢܐ ܪܒܐ ܟܪܝܬܐ ܝܠܗ، ܚܕ توضيح ܙܥܘܪܐ. Cosine x، ܐܝܐ ܓܠܘܙܐ ܚܫ ܠܚܕ ܓܒܐ ܬܢܐ ܦܝܫܠܗ ܣܝܘܡܐ. ܐܝܐ ܣܝܘܡܐ ܓܠܘܙܐ ܪܒܐ، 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 ܪܒܐ ܐܢܢܩܝܬܐ ܝܠܗ، مهم ܝܠܗ، ܐܦ حاسبة ܠܐ ܡܦܠܛܐ ܠܗ. ܓܪܓ ܐܝܕܐ ܐܝܐ ܡܦܠܘܛܐ. ܐܝܬܠܝ ܪܒܐ ܫܘܠܐ ܒܥܝܐ ܣܝܘܡܐ ܦܠܛܐ ܠܢ ܓܠܘܙܐ. ܐܝܬܠܝ ܐܝܐ ܓܠܘܙܐ، ܐܙܠ ܠܗܘ ܓܒܐ ܐܚܪܢܐ ܦܝܫܐ ܣܝܘܡܐ. ܝܥܢܝ ܐܢܐ ܬܪܘܝ ܦܝܫܝ ܣܝܘܡܐ. أهم شي ܬܪܘܝ ܣܝܘܡܐ. ܚܙܘ، ܐܝܐ ܓܘ حاسبة ܡܚܝܬܘܢ ܠܗ cosine ܦܠܛܐ ܦܠܓܐ. Cosine ܦܠܛܐ ܦܠܓܐ، ܦܠܛܐ ܠܗ ܐܚܘ ܐܚܬܘ theta ܟܡܐ ܦܠܛܐ ܠܢ. Theta ܦܠܛܐ، cosine ܫܘܝ ܦܠܓܐ، theta ܦܠܛܐ ܠܢ 60، 60 ܕܪܓܐ. 60 ܕܪܓܐ ܝܥܢܝ معنى ܕܝܗ ܦܐܝ ܥܠ ܬܠܬܐ. ܐܝܐ ܣܝܘܡܐ ܒܝܗܒܐ ܠܝ ܪܘܒܥܐ. ܡܐ ܥܕܢܐ ܝܠܗ cosine ܣܝܘܡܐ؟ Cosine ܘܚ ܐܡܝܪܝ ܝܠܗ ܥܠ ܣܪܢܐ ܕx. Cosine ܥܠ ܣܪܢܐ ܕx ܒܫܩܠܚ ܠܗ. ܣܪܢܐ ܕx ܪܘܒܥܐ ܩܕܡܝܐ ܘܪܒܝܥܝܐ. ܪܘܒܥܐ ܩܕܡܝܐ ܘܪܘܒܥܐ ܪܒܝܥܝܐ ܒܬ ܗܘܝܐ ܣܝܘܡܬܐ. ܐܢ ܗܘܝܐ ܗܘܐ sine ܝܠܗ ܪܘܒܥܐ ܩܕܡܝܐ ܘܬܪܝܢܐ ܣܝܘܡܬܐ، ܬܠܝܬܝܐ ܪܒܝܥܝܐ ܓܠܘܣܬܐ. Cosine ܩܕܡܝܐ ܪܒܝܥܝܐ ܣܝܘܡܬܐ ܝܠܗ ܘܬܪܝܢܐ ܘܬܠܝܬܝܐ ܓܠܘܣܬܐ ܝܠܗ. ܐܢ ܗܘܝܐ ܪܘܒܥܐ ܩܕܡܝܐ، ܐܢ ܗܘܝܐ ܪܘܒܥܐ ܩܕܡܝܐ، ܕܐܡܪܚ x ܫܘܝ مباشر ܙܘܝܬܐ ܕܣܢܕܬܐ ܕܝܠܗ theta، ܕܝܠܗ ܦܐܝ ܥܠ ܬܠܬܐ. ܐܢ ܗܘܝܐ ܪܒܝܥܝܐ، ܕܐܡܪܚ x ܫܘܝ ܬܪܝ ܦܐܝ ܒܨܪ theta ܘܦܝܫܐ ܠܢ ܕܝܠܗ ܦܐܝ ܥܠ ܬܠܬܐ، ܬܪܝ ܦܐܝ ܒܨܪ ܦܐܝ ܥܠ ܬܠܬܐ، ܙܘܝܬܐ ܕܣܢܕܬܐ ܝܡܪܚ ܠܗ ܫܡܐ ܕܝܗ. ܐܝ ܝܡܪܚ ܠܗ ܫܡܐ ܕܝܗ، ܝܡܪܚ ܠܗ ܙܘܝܬܐ، ܫܡܐ ܕܝܗ ܝܠܗ ܙܘܝܬܐ ܕܣܢܕܬܐ. ܦܝܫܐ ܬܪܝ ܦܐܝ ܒܨܪ ܦܐܝ ܥܠ ܬܠܬܐ، ܐܟܐ ܬܠܬܐ، ܐܫܬܐ ܒܨܪ ܚܕ ܦܝܫܐ ܠܢ ܚܡܫܐ ܦܐܝ ܥܠ ܬܠܬܐ. ܐܢܐ ܝܠܗ ܐܠܨܝ̈ܐ. ܙܘ ܒܣ ܚܕ ܡܢܕܝ ܐܟܐ ܡܐ ܐܡܪܝ ܚܕܟܡܐ ܒܟܪܝܘܬܐ ܒܬ ܐܡܪܢܗ حسب ܥܕܢܐ وحسب ܡܠܘܐܐ ܕܝܢ. ܐܘܐ ܐܝܬܠܢ ܨܦܪ، ܦܐܝ ܥܠ ܬܪܝ، ܦܐܝ، ܬܠܬܐ ܦܐܝ ܥܠ ܬܪܝ. ܐܘܐ ܪܘܒܥܐ ܩܕܡܝܐ ܝܡܪܚ ܠܗ، ܬܪܝܢܐ، ܬܠܝܬܝܐ، ܪܒܝܥܝܐ. دائما cosine ܝܠܗ ܫܒܒܐ ܥܠ ܝܬܪܐ، ܫܒܒܐ ܝܠܗ x. x ܝܠܗ ܐܘܐ ܐܡܪܚ ܠܗ ܐܣܝܪܐ ܝܠܗ ܒ cosine. Cosine ܪܘܒܥܐ ܩܕܡܝܐ ܘܪܒܝܥܝܐ ܣܝܘܡܬܐ ܝܠܗ، ܘܬܪܝܢܐ ܘܬܠܝܬܝܐ ܓܠܘܣܬܐ ܝܠܗ. Sine ܝܠܗ، ܐܘܐ y ܝܠܗ، sine ܝܠܗ ܒܪܩܘܒܠܝܐ، sine. Sine ܓܘ ܪܘܒܥܐ ܩܕܡܝܐ ܘܬܪܝܢܐ ܣܝܘܡܬܐ ܝܠܗ ܘܬܠܝܬܝܐ ܘܪܒܝܥܝܐ ܓܠܘܣܬܐ ܝܠܗ. Tan، tan ܝܠܗ sine ܥܠ cosine، ܣܝܘܡܐ ܥܠ ܣܝܘܡܐ ܦܠܛܐ ܠܢ ܣܝܘܡܐ، ܣܝܘܡܐ ܥܠ ܓܠܘܙܐ ܦܠܛܐ ܠܢ ܓܠܘܙܐ، ܓܠܘܙܐ ܥܠ ܓܠܘܙܐ ܦܠܛܐ ܠܢ ܣܝܘܡܐ، ܘܣܝܘܡܐ ܥܠ ܓܠܘܙܐ ܦܠܛܐ ܠܢ ܓܠܘܙܐ. ܐܢܐ ܝܠܗ ܝܕܥܐ ܕ tan. ܘ tan ܩܕܡܝܐ ܘܬܠܝܬܝܐ ܣܝܘܡܬܐ ܝܠܗ، ܬܪܝܢܐ ܘܪܒܝܥܝܐ ܓܠܘܣܬܐ ܝܠܗ. ܗܘܬ ܚܙܝܐ ܩܕܡܝܐ ܟܠܝܗܝ ܣܝܘܡܐ ܝܠܗܝ. ܘܬܪܝܢܐ ܒܣ sine ܝܠܗ ܣܝܘܡܬܐ. ܘܬܠܝܬܝܐ ܒܣ tan ܝܠܗ ܣܝܘܡܬܐ. ܘܪܒܝܥܝܐ ܒܣ cosine ܝܠܗ ܣܝܘܡܬܐ. دائما ܐܟܐ x ܫܘܝ ܙܘܝܬܐ ܕܣܢܕܬܐ theta، ܐܟܐ x ܫܘܝ theta ܒܨܪ pi، ܦܚܠܬܐ pi ܒܨܪ theta، ܠܐ ܒܪܝܐ theta ܒܨܪ pi. Pi ܒܨܪ theta ܓܘ ܪܘܒܥܐ ܬܪܝܢܐ، ܓܘ ܪܘܒܥܐ ܬܠܝܬܝܐ x ܫܘܝ pi ܝܬܝܪ ܙܘܝܬܐ ܕܣܢܕܬܐ، ܓܘ ܪܘܒܥܐ ܪܒܝܥܝܐ x ܫܘܝ ܬܪܝ pi ܒܨܪ ܙܘܝܬܐ ܕܣܢܕܬܐ theta. ܩܡ ܐܡܪܢ ܫܡܐ ܕܝܗ ܝܠܗ ܙܘܝܬܐ ܕܣܢܕܬܐ، ܐܝ ܕܦܠܛܐ ܠܘܟܘܢ ܓܘ حاسبة. ܡܚܝܬܘܢ ܠܗ مباشر cosine inverse 1 ܥܠ 2 ܦܠܛܐ ܠܘܟܘܢ pi ܥܠ 3. ܐܟܐ ܓܘ ܪܘܒܥܐ ܩܕܡܝܐ مباشر، ܓܘ ܪܘܒܥܐ ܬܪܝܢܐ x، pi ܒܨܪ theta، ܓܘ ܪܘܒܥܐ ܬܠܝܬܝܐ pi ܝܬܝܪ theta، ܓܘ ܪܘܒܥܐ ܪܒܝܥܝܐ ܬܪܝ pi ܒܨܪ theta. ܐܢܐ ܩܡ ܡܦܠܚ ܠܢ ܪܘܒܥܐ ܩܕܡܝܐ ܪܒܝܥܝܐ ܓܘ ܕܐܘܐ سؤال ܕܝܢ، ܩܡ ܦܠܛܝ ܠܢ ܚܕ ܡܢܝܗܝ ܦܠܛ ܠܗ pi ܥܠ 3، ܚܕ ܡܢܝܗܝ ܦܠܛ ܠܗ 5 pi ܥܠ 3. ܐܕܝܐ ܐܢܐ ܒܕܪܢ ܓܘ ܣܘܪܓܕܐ، ܐܟܐ ܝܠܗ ܡܢ 0 ܗܠ 2 pi ܓܘ ܕܐܘܐ سؤال ܕܝܢ. ܐܝܬܠܢ ܐܟܐ pi ܥܠ 3، ܘܐܟܐ ܐܝܬܠܢ 5 pi ܥܠ 3. 5 pi ܥܠ 3 ܝܠܗ 360 ܒܨܪ 60، ܝܥܢܝ 300. ܬܡܪܚ ܠܗ تقريبا ܐܟܐ ܝܠܗ 300، 5 pi ܥܠ 3، 300 ܕܪܓܐ. ܘܝܐ 60 ܕܪܓܐ. ܚܙܚ ܝܕܥܐ ܕܝܢ ܕܣܪܥܦܬܐ ܩܕܡܝܬܐ ܕܐܟܝ ܒܬ ܗܘܝܐ. ܐܟܐ ܐܡܪ ܗܘܐ ܠܢ 0 ܝܠܗ، ܐܟܐ 0 ܝܠܗ. ܐܢ ܚܝܢ ܡܢ ܒܝܢܝܗܝ ܡܢ 0 ܗܠ 60، ܫܩܘܠ 30. ܡܢ 0 ܗܠ 60 ܫܩܘܠ 45، ܫܩܘܠ 30 ܒܟܝܦܘܟ. ܫܩܘܠ 30 ܡܬܒ ܠܗ ܓܘ ܣܪܥܦܬܐ ܩܕܡܝܬܐ، ܗܘܠܗ ܣܪܥܦܬܐ ܩܕܡܝܬܐ. ܒܣ ܕܪܫܚ ܝܕܥܐ ܕܝܗ. Cosine 30، cosine 30 ܝܠܗ ܥܩܪܐ ܕ3 ܥܠ 2. ܥܩܪܐ ܕ3 ܥܠ 2 ܒܘܫ ܓܘܪܬܐ ܝܠܗ ܡܢ 1 ܥܠ 2، ܐܢ ܒܘܫ ܙܥܘܪܬܐ، ܒܘܫ ܓܘܪܬܐ 1.5 ܥܠ 2. ܝܥܢܝ ܒܘܫ ܓܘܪܬܐ ܝܠܗ ܡܢ 1 ܥܠ 2. ܝܕܥܐ ܕܝܗ ܓܠܘܙܐ. ܐܢ ܐܘܐ ܝܕܥܐ ܓܠܘܙܐ، ܐܘܐ ܣܝܘܡܐ ܦܠܛ، ܐܘ ܓܠܘܙܐ. Sine cosine، ܐܝ ܕܝܠܗ ܪܒܐ ܨܦܝܝ ܕܓܒܐ ܕܝܗ. ܐܢ ܚܕ ܦܠܛ ܠܗ ܝܕܥܐ ܕܝܗ ܣܝܘܡܐ، ܐܢ ܓܠܘܙܐ، ܐܢ ܐܚܪܢ ܟܠܗ ܒتناوب ܦܝܫܐ. ܐܟܐ F، ܡܠ ܒܪܝܐ ܒF، ܐܟܐ ܨܠܐ ܠܗ، ܣܩܠܐ، ܨܠܐ ܠܗ. إذن ܐܝܐ ܩܡ ܦܠܛܐ ܠܢ ܫܘܝܘܬܐ ܙܥܘܪܬܐ، ܘܐܝܐ ܫܘܝܘܬܐ ܓܘܪܬܐ. ܟܬܒܚ ܠܗ ܐܢܐ ܡܢܕܝܢ̈ܐ، ܟܠܗ ܟܬܒܚ ܠܗ. ܩܕܡܝܐ ܙܝܕܬܐ. ܙܝܕܬܐ ܝܠܗ ܒܝܢ pi ܥܠ 3 ܗܠ 5 pi ܥܠ 3. ܒܨܪܬܐ ܝܠܗ ܡܢ 0 ܠ pi ܥܠ 3، ܚܘܝܕܐ ܡܢ 5 pi ܥܠ 3 ܠ2 pi. ܘܐܝܬܠܗ ܫܘܝܘܬܐ ܙܥܘܪܬܐ ܓܒܐ x ܫܘܝ pi ܥܠ 3. طبعا pi ܥܠ 3 ܡܬܒܚ ܠܗ ܓܘ ܐܬܐ ܕܝܢ ܦܠܛܐ ܠܢ y ܟܡܐ ܝܠܗ، ܒܣ ܠܝܬ مجال ܕܟܬܒܢ. ܫܘܝܘܬܐ ܓܘܪܬܐ ܟܬܒܢ ܠܗ ܓܘ ܕܝܗ ܟܡܐ ܝܠܗ، ܒܣ ܐܟܐ ܟܬܒܢ ܐܝ ܕܘܟܐ ܕܝܠܗ مجال x ܫܘܝ 5 pi ܥܠ 3. ܫܘܝܘܬܐ ܓܘܪܬܐ، ܙܥܘܪܬܐ ܓܒܐ ܕ pi ܥܠ 3، ܓܘܪܬܐ ܓܒܐ ܕ5 pi ܥܠ 3. ܟܡܐ ܝܠܗ ܫܘܝܘܬܐ ܓܘܪܬܐ، ܟܡܐ ܝܠܗ ܫܘܝܘܬܐ ܙܥܘܪܬܐ؟ ܡܬܒܚ ܠܗ ܓܘ F. ܐܢܐ ܡܬܒܢ ܓܘ F ܩܕ ܦܠܛܐ ܠܢ y ܕܝܗ ܟܡܐ ܝܠܗ. Y ܘܠܐ ܦܠܛܐ ܠܢ ܚܕ ܪܩܡ، F pi ܥܠ 3 ܚܘܪܟܘܢ ܦܠܛܢ ܠܗ ܚܘ ܚܪܬܐ، ܟܬܒܢ ܒܣ قيمة ܕܝܗ. ܦܝܫܐ ܠܝ 1 ܥܠ 2 pi ܥܠ 3 ܒܨܪ sine pi ܥܠ 3. ܦܝܫܐ ܠܢ ܐܟܐ pi ܥܠ 6 ܒܨܪ sine pi ܥܠ 3 ܝܠܗ 60 ܥܩܪܐ ܕ3 ܥܠ 2. ܘܐܝܐ ܦܝܫܐ ܠܢ، ܐܦܝ ܦܡܫܐ ܒܣ ܥܒܪܐ 6 ܝܠܗ، ܐܝܐ ܦܝܫܐ ܦܐܝ ܒܨܪ 3 ܥܩܪܐ ܕ3. ܡܢ ܦܝܫܐ ܠܢ ܐܝܐ. ܘܚܪܬܐ ܓܝ ܒܗܘ شكل ܡܬܒܚ ܠܗ، ܚܙܚ ܒܦܠܛܐ ܠܢ، ܡܬܒܚ ܠܗ y ܕܝܗ، ܦܠܛܐ تقريبا مشابه ܠܕܝܗ، ܒܣ ܦܠܛܐ 5 ܦܐܝ ܝܬܝܪ 3 ܥܩܪܐ ܕ3 ܥܠ 6. ܐܢܐ ܩܡ ܗܘܐ ܠܢ ܐܚܢܝ بالنسبة ܠܫܘܝܬ̈ܐ ܪܒܐ ܘܫܘܝܬ̈ܐ ܙܥܘܪ̈ܐ. fx ܫܘܝ ܓܪܝܬܐ ܕx. ܐܝܬܠܗ ܫܘܝܘܬܐ ܙܥܘܪܬܐ ܡܬܒܨܪܢܬܐ، ܗܘܪܘ ܡܬܒܨܪܢܬܐ ܐܝܡܢ ܕܝܠܗ ܡܢ ܓܠܘܙ infinity ܗܠ 0. ܘܙܝܕܬܐ، ܡܬܙܝܕܢܬܐ ܡܢ 0 ܗܠ ܣܝܘܡ infinity. 0 0 ܫܘܝܘܬܐ ܙܥܘܪܬܐ ܕܘܟܬܢܝܬܐ. مع العلم ܐܢ ܫܩܠܢ ܐܢܐ ܕܝ ܣܪܥܦܬܐ ܩܕܡܝܬܐ ܕܐܬܐ، ܣܪܥܦ fx ܝܠܗ ܓܪܝܬܐ ܕx ܚܕ ܕܢܐ x ܚܕ ܕܢܐ ܓܠܘܙ x، x ܫܩܠܢ ܣܪܥܦܬܐ ܕܝܗ، ܗܘܠܗ ܦܠܛ ܠܢ ܐܟܐ ܚܕ، ܚܕ ܓܠܘܙ ܚܕ. ܐܝܢܐ ܣܪܥܦܬܐ ܕܝܗ ܗܝܟ ܥܕܢܐ ܠܐ ܫܘܝ ܣܝܦܪ. ܒܣ ܣܪܥܦܬܐ ܩܕܡܝܬܐ ܓܒ ܕܣܝܦܪ ܝܠܗ ܠܐ ܝܕܥܬܐ، لأنه ܡܢ ܝܡܝܢܐ ܠܐ ܫܘܝ ܡܢ ܣܡܠܐ، ܡܢ ܗܕܟ x ܫܘܝ ܣܝܦܪ ܬܗܘܐ ܠܢ ܢܘܩܙܐ ܐܠܨܝܐ. ܘܐܝܓܗ ܕܩܕ ܡܓܪܒܢ ܢܘܩܙܐ ܐܠܨܝܐ ܓܘ ܣܘܪܓܕܐ ܦܠܛ ܠܢ ܒܗܘ شكل ܕܩܡ ܟܬܒܢ ܠܗ ܐܢܐ، ܐܟܐ ܙܝܕܬܐ، ܐܟܐ ܒܨܪܬܐ، ܘܐܟܐ ܫܘܝܘܬܐ ܙܥܘܪܬܐ ܕܘܟܬܢܝܬܐ. ܦܘܫܘܢ ܒܫܝܢܐ.